ຟັງເອົາເດີພີ່ນ້ອງເດີ ເມືອງໄທກໍໄດ້ວຸ່ນວາຍພໍສົມຄວນພີ່ນ້ອງ. ໜີ້ສິນລຸງລັງ ຄົນໃຊ້ໜີ້ບໍ່ໄດ້ ຄົນບໍ່ມີເງິນໃຊ້ໜີ້. ເມືອງໄທກໍເປັນບັນຫາພີ່ນ້ອງ. ຍ້ອນຫຍັງ? ຍ້ອນການເມືອງບໍ່ມີສະຖຽນລະພາບ. ຖ້າເລືອກຕັ້ງພາຍໃນ 140 ວັນ ຫຼືເລືອກຕັ້ງພາຍໃນ 3 ເດືອນຂ້າງໜ້ານີ້ ພີ່ນ້ອງ ຄົນໄທທັງຫຼາຍ ພີ່ນ້ອງທັງຫຼາຍທັງເບິດ ໃຫ້ເລືອກພັກໃດພັກໜຶ່ງ ຕັດສິນໃຈເທຄະແນນພັກດຽວພີ່ນ້ອງ ໃຫ້ໄດ້ຖ້ວມທົ້ນ. ຢ່າງນ້ອຍກະພັກໜຶ່ງເຕັມ ຄະແນນເຕັມ ເອົາເລີຍພີ່ນ້ອງ. ຈະເລືອກພັກໃດກໍໄດ້ ຂ້າພະເຈົ້າຈະບໍ່ເຂົ້າຂ້າງຜູ້ໃດ ແຕ່ໃຫ້ເລືອກພັກດຽວນັ້ນທຸບໃຫ້ ໃຫ້ທຸບໃຫ້ຄົນພັກດຽວ ໃຫ້ໄດ້ສຽງຫຼາຍທີ່ສຸດ ເພື່ອຈະປ່ຽນແປງແກ້ໄຂບັນຫາທີ່ຜ່ານມານັ້ນເປັນໜີ້ເປັນສິນ. ດຽວນີ້ປະເທດໄທເປັນໜີ້ ລອງຈາກໂລກເຂົາ ເຂົາ 3 ເປີເຊັນ ປະເທດໄທເປັນໜີ້ 3 ຈຸດເຄິ່ງເປີເຊັນ. ຫຼາຍບໍ່? ຫຼາຍ ຫຼາຍກວ່າໂລກ ຫຼາຍກວ່າໜີ້ໂລກອີກ. ແຕ່ຄົນໄທຮູ້ຈັກໄໝ? ອາດຈະໄມ່ຮູ້ຈັກນະ ອາດຈະໄມ່ເຂົ້າໃຈນະ ອາດຈະພູມໃຈວ່າເຂົາໂຄສະນາໃຫ້ຄວາມຮັກຊາດນີ້ມັນເກັ່ງໄປ ຕ້ອງປາບຂະເໝນ ຕ້ອງເຮັດສົງຄາມກັບຢູ່ໃນປືນປະເທດເພື່ອນບ້ານເອງນະ ຕ້ອງສ້າງປຸກລະດົມຂຶ້ນມາໃຫ້ກຽດຊັງ ກຽດຊັງຮຸນເຊນ ແຕ່ຕ້ອງກຽດຊັງຂະເໝນເບິດປະເທດ. ນີ້ ເລື່ອງເຂົາເຮັດໄດ໋ນີ້ໄດ໋ ມັນເປັນແບບນີ້. ດັ່ງນັ້ນ ພີ່ນ້ອງຄົນໄທຕ້ອງເຂົ້າໃຈວ່າເກີດສົງຄາມຄືຄວາມຫາຍະນະ. ລັດຖະບານນີ້ຈຶ່ງລາອອກທັນທີ ຊິງລາອອກກ່ອນ ເພາະຢ້ານໄດ້ຮັບຜິດຊອບວ່າເປັນລັດຖະບານທີ່ສ້າງສົງຄາມ. ທ່ານອະນຸທິນກໍຮັບບໍ່ໄດ້ຄືກັນເດ້ ຮັບບໍ່ໄດ້ ລາອອກທັນທີ. ຂ້າພະເຈົ້າເວົ້າແລ້ວ ເປັນນາຍົກບໍ່ທັນຮອດຈັກເດືອນດອກ ລາແນ່ໆ. ແມ່ນອີ່ຫຼີ ແມ່ນອີ່ຫຼີ ແມ່ນໆເລີຍພີ່ນ້ອງ. ໄປບໍ່ລອດ ຕ້ອງລາອອກ. ດັ່ງນັ້ນພີ່ນ້ອງ ຄົນໄທເຮົາຕ້ອງຮູ້ ຖ້າມີບາງຄົນບອກວ່າຕ້ອງເປັນພັນທະມິດກັບຈີນ ຕ້ອງຫັນຫຼັງໃຫ້ອາເມລິກາ ຖ້າອາເມລິກາມາ ອາເມລິກາຢາກໃຊ້ເຮົາເປັນນັກຕໍ່ສູ້ ປະເຊີນໜ້າກັບຈີນ. ເພິ່ນວ່າໄດ໋ ຟັງເດີ ຂ້າພະເຈົ້າຊິເວົ້າໃຫ້ຟັງເດີ ເວົ້າເລື່ອງເມືອງໄທກ່ອນ. ປຸກລະດົມວ່າອາເມລິກາຊິມາຍຸຍົງໃຫ້ເພິ່ນປະເຊີນໜ້າກັບຈີນ. ຖ້າລາວໄປຢູ່ຂ້າງຈີນ ເພິ່ນຊິບໍ່ໄດ້ປະເຊີນໜ້າກັບອາເມລິກາບໍ່ລະ? ເລືອກດູຊິ ພີ່ນ້ອງຄົນໄທຄິດດີໆຊິຄັບ. ນັ້ນແຫຼະ ນ້ອງທະນະພອນເຂົ້າໃຈແລ້ວບໍ່? ລຸງ ອ້າຍເວົ້ານີ້ ລຸງເວົ້ານີ້ ເຂົ້າໃຈແລ້ວບໍ່? ຖາມວ່າປະເຊີນໜ້າກັບຈີນ ມີອາເມລິກາປົກປ້ອງ ອັນຕະລາຍໄໝ? ລອດ. ສະໄໝປະເທດໄທປະເຊີນໜ້າກັບພວກຄອມມິວນິດ ມີອາເມລິກາຢູ່ ລອດໄໝ? ລອດ ແມ່ນບໍ່? ອາເມລິກາປົກປ້ອງລອດ. ຖາມວ່າອາເມລິກາໜີປະເຈົ້າອີ່ຫຍັງ? ມີບາງຄົນບອກວ່າອາເມລິກາໜີປະວ່າຊັ້ນ. ກະເຈົ້າໄລ່ເຂົາໜີ, ເຈົ້າໄລ່ອາເມລິກາໜີເດ້ ໃຫ້ປິດຖານທັບຢູ່ໃນເມືອງໄທເດ້ ເຈົ້າໄລ່ເຂົາໜີ. ຍີ່ປຸ່ນເຂົາບໍ່ໄດ້ໄລ່ໜີ, ແລ້ວຍີ່ປຸ່ນເຂົາເກັບກ່ຽວຜົນປະໂຫຍດ, ເຂົາໄດ້ປະໂຫຍດຈາກອາເມລິການະ. ໃຊ່ໄໝ? ພີ່ນ້ອງຄົນໄທຄິດດູຊິ, ຍີ່ປຸ່ນຢູ່ໃນເກົາຫຼີໃຕ້, ຍີ່ປຸ່ນຢູ່ໃນຟີລິບປິນ, ບໍ່ແມ່ນ, ຂໍໂທດ, ອາເມລິກາຢູ່ໃນເກົາຫຼີໃຕ້, ອາເມລິກາຢູ່ໃນຍີ່ປຸ່ນ, ອາເມລິກາຢູ່ໃນຟີລິບປິນ. ເຂົາເສຍປະໂຫຍດຫຼືໄດ້ປະໂຫຍດ? ເຂົາມີອັນຕະລາຍຫຼືໄມ່ມີອັນຕະລາຍ? ເຂົາໄມ່ມີອັນຕະລາຍ, ເຂົາປອດໄພ. ຍີ່ປຸ່ນໄມ່ຢາກໃຫ້ອາເມລິກາໜີຈາກຍີ່ປຸ່ນ ເພາະວ່າຈະໄດ້ປົກປ້ອງຍີ່ປຸ່ນ. ແຕ່ຫົວໜ້ານັກການເມືອງໂປຣຈີນບອກວ່າຍັງໄງ? ຫົວໜ້ານັກການເມືອງໂປຣຈີນບອກວ່າ ຖ້າມີອາເມລິກາຢູ່ໃນໄທ, ຖານທັບຢູ່ໃນໄທ, ເຮົາຈະໄມ່ປອດໄພ, ຈີນຈະໄມ່ຄຸ້ມຄອງເຮົາ. ເຮົາຈະປອດໄພ ເຮົາຢູ່ຂ້າງຈີນວ່າຊັ້ນ. ຖາມວ່າຖ້າເກີດສົງຄາມຂຶ້ນ ເຮົາຢູ່ຂ້າງປະເທດຈີນ. ຖ້າເຮົາຢູ່ຂ້າງປະເທດຈີນ ເຮົາຈະປອດໄພໄໝລະ? ຕ້ອງຄິດໃຫ້ດີ ພີ່ນ້ອງ ຄິດໃຫ້ດີ. ມັນບໍ່ແມ່ນແຕ່ສອງໜ້າແຫຼະ, ມັນຕົ້ມເຈົ້າຊັດໆ, ມັນເຂົ້າປະເທດໃດປານຜີຫ້າກ້ອມເຂົ້າ. ຕອນນີ້ມັນເຂົ້າແລ້ວເມືອງໄທນະ, ມັນເອົາສະແກມເມີເຂົ້າມາກ່ອນ, ມັນຊື້ຈ້າງກ່ອນ. ດັ່ງນັ້ນ ນັກການເມືອງທີ່ບອກວ່າ ຖ້າຢູ່ກັບຈີນມາເປັນ 100 ປີ ເຮົາໄມ່ມີບັນຫາ ວ່າຊັ້ນ. ເຮົາໄມ່ມີບັນຫາ ຖ້າຢູ່ກັບຈີນ, ຖ້າຢູ່ກັບອາເມລິການີ້ ເຮົາຈະມີບັນຫາກັບຈີນ. ວ້າວ ໜ້າຮັກ ໜ້າຮັກ ທຳໄມໜ້າຮັກຢ່າງນີ້? ຢູ່ກັບຈີນໄມ່ມີບັນຫາ ວ່າຊັ້ນ, ຢູ່ 100 ປີ. ເຮົາຢູ່ກັບອາເມລິການີ້ ຍາມເຂົາໄມ່ຊອບເຮົາ ເຂົາກໍໜີ ວ່າຊັ້ນ. ເຂົາໜີປະເຮົາ ກໍເຈົ້າໄລ່ເຂົາ ເຂົາບໍ່ໜີຈັ່ງໃດ? ເຈົ້າປະທ້ວງຂັບໄລ່ເຂົາ ອາເມລິກາບໍ່ດີ ວ່າຊັ້ນ. ຍາມເພິ່ນມີບັນຫາກັບຄອມມິວນິດ ອາເມລິກາໜີປະ ວ່າຊັ້ນ. ຍາມຫວຽດນາມຊິຍຶດເພິ່ນ ອາເມລິກາບໍ່ຢູ່ ກໍເພິ່ນໄລ່ໜີ. ຫາເລື່ອງແບບນັ້ນມັນຊິໄດ້ບໍ່ພີ່ນ້ອງ? ຄວາມຈິງ ຄົນທີ່ພູດຂ້າງດຽວ ດັ່ງນັ້ນໃຫ້ຄິດດີໆ ພີ່ນ້ອງ, ໂລກເສລີບໍ່ແມ່ນແຕ່ອາເມລິກາພີ່ນ້ອງ, ຢູໂຣບ, ອາເມລິກາ, ແຄນາດາ ເປັນໂລກເສລີ, ເປັນໂລກປະຊາທິປະໄຕ. ແຕ່ມັນໂຄສະນາຊວນເຊື່ອພີ່ນ້ອງ, ຕໍ່ຕ້ານອາເມລິກາ, ຕໍ່ຕ້ານປະຊາທິປະໄຕ, ຢາກໄປເປັນຈີນແຜ່ນດິນໃຫຍ່, ຢາກໄປເປັນຄອມມິວນິດ. ແລ້ວໃຄລະ? ລະບອບຄອມມິວນິດມັນຈົງຮັກພັກດີຕໍ່ປະເທດໄທໄໝ? ຂ້າພະເຈົ້າວ່າບໍ່ໃດ໋. ລະບອບຄອມມິວນິດນີ້ເຂົາບໍ່ມີໃດ໋. ເຂົາບໍ່ໄດ້ມີ ເຂົາບໍ່ໄດ້ປົກຄອງແບບດຽວກັນກັບເຮົາໃດ໋. ເຂົາບໍ່ໄດ້ມີຫຼາຍພັກການເມືອງໃດ໋. ເຂົາບໍ່ໄດ້ມີພະມະຫາກະສັດໃດ໋. ເຮົາຕ້ອງເຂົ້າໃຈໃດ໋. ລູກລາວຫຼານລາວ ພີ່ນ້ອງຄົນໄທດ້ວຍ. ຖ້າລະບອບທີ່ມັນໄມ່ເໝືອນເຮົາ ມັນຈະປົກປ້ອງເຮົາໄໝ? ໄມ່. ແຄ່ເຂົາພູດຄວາມຫວານ, ຖ້າເຂົາຢົດນ້ຳຕານ, ຖ້າເຂົາຫຼອກລໍ້, ເຂົາບິດເບືອນຄວາມຈິງເພື່ອໃຫ້ເຮົາໄປຝັກໃຝ່ເຂົາ. ເຮົາຈະແລ່ນເຂົ້າໄປເປັນບຣິກ, ໄປເປັນພວກໂຈນ, ໄປເປັນພວກຜະເດັດການ, ໄມ່ສົນໃຈເລື່ອງ human right, ໄມ່ສົນໃຈເລື່ອງ democracy. ເຫັນໄໝລະ? ແຕ່ເລືອກຕັ້ງຄັ້ງນີ້ ຜົມຂໍກາບວິງວອນຄົນໄທ ໃຫ້ຕາສະຫວ່າງທັງປະເທດ. ຂໍໃຫ້ຄຳພູດຄຳຈາຂອງຜົມນີ້ເກີດປະໂຫຍດຕໍ່ຄົນໄທທັງປະເທດນະຄັບ. ບ້ານແມ່ຂອງຜົມ, ຂໍໃຫ້ເຊື້ອຕະກຸນນາມແມ່ຂອງຜົມຕາສະຫວ່າງກັນທັງປະເທດນະ. ຂໍໃຫ້ຄົນອີສານນີ້ຕາສະຫວ່າງ, ເລືອກພັກດຽວ, ເລືອກພັກທີ່ໄມ່ເອົາຜະເດັດການ, ເລືອກພັກທີ່ໄມ່ເອົາຄອມມິວນິດ. ຈົບ. ເທົ່ານັ້ນແຫຼະ. ພັກໄຫນໄມ່ຮູ້, ຮູ້ໄມ່ຮູ້, ໄມ່ຮູ້. ດັ່ງນັ້ນພີ່ນ້ອງ, ມາເວົ້າເຖິງລາວແດງ, ເຮົາກໍເວົ້າໄປແລ້ວ. ຈີນເປັນໄພພິບັດລະດັບໂລກຮ່ວມກັບຣັດເຊຍ. ຈີນເປັນໄພພິບັດຂົ່ມຂູ່ໂລກເລື່ອງການຕະຫຼາດ, ເລື່ອງທຸກສິ່ງທຸກຢ່າງ, ລັກເທັກໂນໂລຢີເຂົາໄປ ແລ້ວຈະມາຂ້າເຂົາ. ຂ້າເຈົ້າເອົາຂອງ, ຊິມາຂ້າເຈົ້າຂອງເທັກໂນໂລຢີພີ່ນ້ອງ. ບັກຈີນນະ, ໃສ່ເສື້ອຈຸບໝໍ້ຮັດພຽງຄໍ, ບໍ່ໄດ້ຮູ້ຈັກເທັກໂນໂລຢີຫຍັງເບິດ. ອາເມລິກາເອົາມາຮຽນຢູ່ອາເມລິກາປີລະຫຼາຍໝື່ນຄົນ. ສະບາຍດີປະພັດ. ການາດາເອົາໄປຮຽນຢູ່ການາດາເປັນຫຼາຍໝື່ນຄົນ. ກັບຄືນໄປພັດທະນາເທັກໂນໂລຢີແລ້ວຊິມາຂ້າເຈົ້າຂອງເຂົາ. ຊິມາເປັນເຈົ້າໂລກ. ຊິເປັນລັດທິຄອມມິວນິດເປັນເຈົ້າໂລກພີ່ນ້ອງ. ນີ້ ພີ່ນ້ອງຕ້ອງເຫັນ ແລະ ພີ່ນ້ອງຄົນໄທທັງປະເທດຕ້ອງເຂົ້າໃຈນະຄັບ. ຖ້າເກີດສົງຄາມ, ເກີດສົງຄາມລະຫວ່າງມະຫາອຳນາດທີ່ກຳລັງຈະເກີດຢູ່ໃນນະໂຍບາຍເອເຊຍປາຊີຟິກນີ້, ເຂົາໂຄສະນາຊວນເຊື່ອໂຈມຕີອາເມລິກາ, ແຕ່ອາເມລິກາເຂົາໄມ່ໄດ້ໂຈມຕີຄືນນະ, ເຂົາໄມ່ໄດ້ຫວັ່ນໄຫວນະ, ເຂົາໄມ່ໄດ້ຫວັ່ນໄຫວ. ແຕ່ຜົມນີ້ຢາກໃຫ້ຄົນຕາສະຫວ່າງ, ຢາກໃຫ້ຄົນຮູ້ຈັກຄວາມຈິງ. ອາເມລິກາເຂົາໄມ່ໄດ້ສົນໃຈຄົນຈະມາຕ້ານເຂົາ, ຄົນຈະມາໂຄສະນາທັບຖົມເຂົາກໍໄມ່ກ່ຽວ, ແຕ່ເຂົາມອງຢ່າງດຽວວ່າ ຖ້າຄຸນປໍລະປັກ ເຂົາຈະເລ່ນງານຄຸນແຄ່ນັ້ນແຫຼະ. ເຂົາຈະເລ່ນງານຢ່າງລາວແດງ, ຕັດ, ປິດ, ຫ້າມເຂົ້າປະເທດເຂົາ. ພໍເຂົ້າໃຈໄດ້ໄໝເນຍ? ບາງຄົນກໍຈະບອກວ່າ ກູບໍ່ง้ອມຶງດອກ, ອາເມລິກາບໍ່ແມ່ນພໍ່ກູດອກ. ເວົ້າໄປໂລດ, ເວົ້າໄປໂລດ, ພູດໄປເລີຍ, ພູດໄປເລີຍ. ຖ້າເຈົ້າບໍ່ໄດ້ເຂົ້າປະເທດ, ການຄ້າການຂາຍເຈົ້າກໍບໍ່ສະດວກ. ນັ້ນແຫຼະ ເວນກຳໄປແຫຼະ ຖືກແຫຼະ ປະພັດ ດຽວຈະຮູ້ ດຽວຈະຮູ້ ມັນຈະມາແລ້ວ ມັນຈະມາແລ້ວ. ດັ່ງນັ້ນພີ່ນ້ອງ ເລື່ອງຂອງມັນ ເຂົາຕັດວີຊາແລ້ວ ຕັດເຂົ້າປະເທດເຂົາບໍ່ໄດ້ແລ້ວ ເປັນຈັ່ງໃດລະ? ລະວັງພວກໝາຈິ້ງຈອກທີ່ເຂົ້າມາເຄື່ອນໄຫວໃນອາເມລິການີ້ນະ ຄັນເຂົາຕັດບໍ່ໃຫ້ວີຊາແລ້ວນະ ພວກວີຊາເຂົ້າມານີ້ນະ ເຂົ້າມາແລ້ວມາລີ້ຊ່ອນປອມໂຕ ມາເປັນອັນນັ້ນນະ resident ແບບປະກັນເອົານີ້ນະ ລະວັງ ມຶງປາກຈອກຫຼາຍນະ ມັນເລີ່ມແລ້ວພີ່ນ້ອງ. ອາເມລິກາເຂົາເລີ່ມຮູ້ຄວາມຈິງແລ້ວ ເຂົາເລີ່ມຮູ້ຈັກວ່າເຈົ້າມາສວຍໂອກາດເຂົາແລ້ວ. ຊິໃຜກໍຕາມ ຄົນໄທຄົນລາວກໍຢ່າ ມາຢູ່ອາເມລິກາ ຖ້າເຈົ້າບໍ່ຕໍ່ຕ້ານເຂົາ ເຈົ້າບໍ່ເປັນຫຍັງນະ ເຈົ້າບໍ່ເປັນຫຍັງ ຢູ່ສະບາຍ ເຈົ້າຢູ່ສະບາຍ. ຄັນເຈົ້າຊັງອາເມລິກາແລ້ວເຈົ້າມາຢູ່ອາເມລິກາ ອັນນັ້ນແຫຼະເຈົ້າຊິຈື່ນັ້ນນະ. ອາເມລິກາເຂົາຮູ້ເບິດ ເຈົ້າຊິຂຽນເປັນພາສາໄທ ເຈົ້າຊິຂຽນເປັນພາສາລາວ ເຈົ້າຊິຂຽນພາສາຫ່າຫຍັງ ເຂົາກໍເຂົ້າໃຈເບິດ. ໂທດເດີພີ່ນ້ອງເດີ ອາເມລິກາຮູ້ເບິດ ແມ້ແຕ່ຄວາມຄິດຂອງເຈົ້ານະ ເຂົາຮູ້ເບິດ. ເຂົາຮູ້ເບິດ ອາເມລິກາຮູ້ເບິດ. ເຈົ້າລົມກັນເຂົາກໍຮູ້ ເຈົ້າດ່າເຂົາເຂົາກໍຮູ້ ເຈົ້າບໍ່ມັກເຂົາເຂົາກໍຮູ້ ອາເມລິກາຮູ້ເບິດພີ່ນ້ອງ. ໃຫ້ຄິດເບິ່ງ ຂຽນປັບເປັນພາສາລາວ ແຕ່ງເພງໃຫ້ແດ່ ມັນກໍແຕ່ງໃຫ້ ດ່າໃຫ້ແດ່ ມັນກໍດ່າໃຫ້ ມັນເຮັດເປັນເບິດເດ້ ມັນຮູ້ຈັກທຸກພາສາ ອາເມລິການີ້ນະ. ອາເມລິກາເຂົາເກັ່ງເດ້ ເຂົາຮູ້ຈັກທຸກພາສາ. ເຈົ້າມາໃຊ້ AI ນະ ແມ່ນຂອງເຂົາພີ່ນ້ອງເອີຍ ບໍ່ແມ່ນຂອງເຈົ້າເດີ. ເພາະວ່າເປັນຫຍັງ? ເພາະວ່າລູກຂອງພວກຂ້າພະເຈົ້ານີ້ຢູ່ໃນນີ້ຮູ້ຈັກເລື່ອງ AI ເຂົາຮູ້ວ່າໃຜເຮັດ ໃຜສ້າງ ໃຜຄິດ ເຂົາຮູ້. ນີ້ ເຈົ້າລະມາຮຽນນຳເຂົາ ເຈົ້າຊິມາທ້າທາຍໃສ່ເຂົາ ເຈົ້າຊິມາເວົ້າວ່າຂອງເຈົ້າບໍ? ເຈົ້າໃຊ້ຂອງເຂົາ. ນີ້ແຫຼະ ໃຫ້ຄິດເອົາພີ່ນ້ອງ ແຕ່ວ່າປະຊາຊົນຕ້ອງຕັດສິນໃຈ ຕັດສິນໃຈເລືອກ. ຖ້າເກີດສົງຄາມ ລາວກໍຢູ່ຝ່າຍມະຫາອຳນາດ ລາວຢູ່ຝ່າຍມະຫາອຳນາດ ຢູ່ຝ່າຍໂລກເສລີພີ່ນ້ອງ. ນີ້ແຫຼະ ຕ້ອງຢູ່ຝ່າຍໂລກເສລີ ຢູ່ຝ່າຍປະຊາທິປະໄຕພີ່ນ້ອງ. ອັນນີ້ສຳຄັນເດ້ ອິດສະຫຼະເສລີພາບນີ້ນະ ມັນສຳຄັນ. ດັ່ງນັ້ນ ລວມຈິດລວມໃຈກັນທັງປະເທດ ທັງໂລກ ຝັກໃຝ່ໃນເສລີພາບ ແລະ ປະຊາທິປະໄຕ. ພີ່ນ້ອງເຂົ້າໃຈແລ້ວນະ. ສົງຄາມໂລກຄັ້ງທີ 3 ຖ້າມັນມານີ້ນະ ຜູ້ໃດໄປທາງຈີນ ກໍຊິຮູ້ຈັກແຫຼະ ຜູ້ໃດໄປທາງຈີນນະ ຊິຮູ້ຈັກໂລດ. ຜູ້ໃດໄປທາງຣັດເຊຍກໍຮູ້ແລ້ວ ໃນຢູໂຣບນະ. ດຽວນີ້ຢູໂຣບເຂົາປົກປ້ອງຢູເຄຣນແລ້ວ 2027 ເຂົ້າເປັນຢູໂຣບ ງົບປະມານຍຶດເງິນຣັດເຊຍມາແລ້ວ ຍຶດແລ້ວເງິນຣັດເຊຍ ຍຶດເອົາ 200 ພັນກວ່າລ້ານແລ້ວ ຍຶດເອົາ ເອົາມາສ້າງປະເທດຢູເຄຣນ ເອົາມາຊື້ອາວຸດປົກປ້ອງຢູເຄຣນ ເຄື່ອງບິນ ອາວຸດ ນຳໃຫ້ປະເທດຢູເຄຣນຕໍ່ສູ້ກັບຣັດເຊຍໄດ້ຢ່າງສະຫງ່າງາມ. ແມ່ນແລ້ວ ຝ່າຍຕາເວັນຕົກເບິດແລ້ວ AI ນະ. ເຈົ້າຫາກໍມາຮຽນນຳເຂົາ ອັນນັ້ນປາຍມັນທີ່ເຂົາເອົາໃຫ້ເຈົ້າໄປຫັ້ນນະ. ເຈົ້າກໍໄປສ້າງໂຣໂບມາໂຊຈັ່ງຊັ້ນຈັ່ງຊີ້ ລົດບິນໄດ້ ຄົນບິນໄດ້ ໝາບິນໄດ້ ເຈົ້າກໍຕື່ນເຕັ້ນ. ແຕ່ວ່າເຂົາໃຫ້ເຈົ້າບໍລິໂພກເດ້ ເຈົ້າບໍລິໂພກ. ແຕ່ວ່າອັນສິ່ງທີ່ເຂົາຈັດການນັ້ນ ໂອ້ ງ່າຍເດີ ເທັກໂນໂລຢີເຫຼົ່ານັ້ນງ່າຍ ເຂົາເຮັດນະ ເຂົາທຳລາຍງ່າຍ ເຂົາສ້າງໄດ້ ເຂົາກໍທຳລາຍໄດ້ ພີ່ນ້ອງ. ຂ້າພະເຈົ້າໄປເຫັນແລ້ວ ແຕ່ວ່າເຂົາໃຫ້ເຈົ້າບໍລິໂພກ ຮູ້ຈັກໄໝ? ບໍລິໂພກນິຍົມ ຈີນກໍມາບໍລິໂພກ ໂລກນີ້ມາບໍລິໂພກ. ນັ້ນ ຄົນນະ ເຂົາເປັນຄົນສ້າງຂຶ້ນມາ ຕົ້ນຕຳລັບຕຳລາມັນແມ່ນນຳເຂົາ ບໍ່ແມ່ນຈີນເດ້ພີ່ນ້ອງ. AI ກໍບໍ່ແມ່ນຈີນ ໂຣໂບກໍບໍ່ແມ່ນຈີນ ຄົນອາເມລິກາ ຄົນການາດາ ຄົນເຢຍລະມັນ ເຂົາໄປສ້າງ.